ଆମର୍ ମେସନା ଗାଁ ଜଙ୍ଗଲ ବଡ଼ ଭାରି ଜଙ୍ଗଲ ହେ। ହେଲେ ଶାଗ୍ ତୁଲା ଆମର୍ ପରମ୍ପରା ହେ। ଜଙ୍ଗଲକେ ପିଲାମାନେ ଚାର୍ ପାଞ୍ଚଟା ଅଛୁ। कौन है ये लोग? कहां से आते हैं ये? ପିଲାମାନେ ଛେଲ୍ ଚରାନ୍ତି, ଦେଖି ପାରୁଥିବେ, ଛେଲ୍ ହେନ ଅଛେ। ଆଉ ପୁଲେର୍ ଶାଗ୍ ଇହାଦେ ତୁଲମୁ। ଯଦି ଆପଣଙ୍କର ଗାଁରେ ଏନ୍ତା ଶାଗ୍ ଅଛେ, କମେଣ୍ଟ କରିକିରି ବତାବେ। ପୁଲେର୍ ଶାଗ୍ ତୁଲୁଛେ ଦେଖ। Hello. Hello. କୁଲେର୍ ଶାଗ୍ ଦେଖି ପାରୁଥିବେ, କୁଲେର୍ ଶାଗ୍। ଯଦି ଆପଣଙ୍କର ଗାଁରେ ଅଛେ ଏନ୍ତା ଶାଗ୍, କମେଣ୍ଟ କରିକି ବତାବେ। ବତାବେ, ଲାଇକ୍ କରବେ, ସେୟାର କରବେ। ଆମେ ଶାଗ୍ ତୁଲୁଛୁ। ଆମର୍ ମେସନା ଗାଁ ଜଙ୍ଗଲ ବଡ଼ ଭାରି ଜଙ୍ଗଲ ହେ। ହେଲେ ଶାଗ୍ ତୁଲା ଆମର୍ ପରମ୍ପରା ହେ। ଦେଖ ଶାଗ୍ ଦେଖ, ମୋବାଇଲକେ ସମୟ କରି ଦେଖି ଦିଅ। ଶାଗ୍ ଦେଖ। ଆମର୍ ଗାଁରେ ଏନ୍ତା ଶାଗ୍ ଖାଏସୁଁ, କୀଟ ପତଙ୍ଗ ନି ହେ। हम मालूम है, तेरे बाप को मत सिखा, चल। ନିହା ରୋଗୀ ପୁରା ଛାଡ଼ି ଯାସି, ବହୁତ ଔଷଧ ହାଇଟା। ମନା କରିଦନ୍।